ສະວີດັດ ສະຫວັດດີພີ່ນ້ອງປ້ອງປາຍ ມາທຸກຄົນ ມື້ນີ້ຊິມີເມນູທອດໄກ່ຍາມເຊົ້າ ຊິພາລູກໄປໂຮງຮຽນ ຂ້າງໝໍ້ກັນເລີຍ ໄປ ນີ້ພີ່ນ້ອງ ນີ້ ແນວໝັກ ໝັກແລ້ວພີ່ນ້ອງ ນີ້ ດຽວໃສ່ນ້ຳມັນທອດ. ລໍນ້ຳມັນເດືອດແປັບໜຶ່ງ ລໍນ້ຳມັນຮ້ອນ ບໍ່ແມ່ນນ້ຳມັນເດືອດ ແປັບໜຶ່ງ. ຄຳຄົມບາດໃຈ ກາງເກງໃນບາດຕາ ໃຜຢາກກິນເຂົ້າ ມາກິນທອດໄກ່ນຳຜົມເດີຄັບ ແຊບ. ຈະເອ ມາແລ້ວ ນ້ຳມັນຄືຊິຮ້ອນແລ້ວພີ່ນ້ອງ ໄປ ໃສ່ໄກ່ໄປເລີຍ ຈວດ. ຄຳຄົມບາດໃຈ ກາງເກງໃນບາດຕາ ຢາກກິນເຂົ້າ ກິນທອດໄກ່ເດີຄັບເດີ ມາ ລ້າງກ່ອນ ລ້າງຮຽບຮ້ອຍ ລໍໄກ່ສຸກ ປະ ໄປເບິ່ງອີກທີໜຶ່ງ ຖ້າໄກ່ສຸກກ່ອນ ປະ ມາພີ່ນ້ອງ ໄດ້ແລ້ວບໍ່? ມາເບິ່ງກ່ອນ ດູກ່ອນ ໂອ້ ເຫຼືອອີກປະມານ 5 ນາທີພີ່ນ້ອງ ເສັດ ສຸກຮຽບຮ້ອຍ ອີກ 5 ນາທີສຸກຮຽບຮ້ອຍ ໄປ ໄປລໍຕອນສຸກກັນເລີຍ. ສະວີດັດ ໜ້າຈະເສັດຮຽບຮ້ອຍແລ້ວ ໄກ່ທອດເຮົາ ນີ້ ດູກ່ອນ ນີ້ ຮຽບຮ້ອຍພີ່ນ້ອງເອີຍ ສຸກເປັນທີ່ຮຽບຮ້ອຍ ນີ້ ເຫັນບໍ່? ໂອ້ຍ ຮ້ອນໆເລີຍ ນີ້ ຮຽບຮ້ອຍ ຕັກໃສ່ຈານເດີພີ່ນ້ອງ. ທອດໄກ່ແຊບຄືເກົ່າ ຮຽບຮ້ອຍພີ່ນ້ອງ ນີ້ໄກ່ແຊບໆ ມາກິນເຂົ້ານຳກັນ ມາພີ່ນ້ອງກິນເຂົ້າ ນີ້ທອດໄກ່ເສັດແລ້ວ ແຈ່ວຫົວໂປກ ເມຍເຮັດແຕ່ມື້ຄືນ ເຂົ້າໜຽວ ເຂົ້າໜຽວຮ້ອນໆ ນີ້ ມາ ແຊບໆເດີມື້ນີ້ ກິນແລ້ວກໍສູ້ງານຕໍ່ພີ່ນ້ອງ. ເມຍຕຳເດີຕອນແລງ.